በስመ አብ ወወልድ ወመንፈስ ቅዱስ አሐዱ አምላክ። አንሥእ ኃይለከ ወነዓ አድኅነነ ሚካኤል ርድአነ በጸሎትከ ተማኅፀነ። ሰላም ለዝክረ ስምከ ምስለ ስመ ልዑል ዘተሳተፈ ወልደ ያሬድ ሄኖክ በከመ ጸሐፈ ሶበ እጸውዕ ስመከ ከሣቴ አፈ ረዳኤ ምንዱባን ሚካኤል በከመ ታለምድ ዘልፈ ረድኤትየ ነዓ ሰፊሐ ክንፈ። ሰላም ለሥዕርተ ርእስከ ዘይትጠየቅ ግዕዛ ሚካኤል ሳሆ አጽናሒየ ሠናይ ጼና መዓዛ በጺሐከ ግብተ ለነፍስየ አመ ትካዛ ለልበ ዚአየ በትንባልከ አንዝዛ እንበለ ጊዜ በላሕ ይረሳዕ በርዛ። ሰላም ለርእስከ ዘይትጐልበብ መብረቀ ሚካኤል ዘኮንከ ዲበ ሐራ ሰማይ ሊቀ ኪያከ ረሰይኩ እምነ ትንታነ ሠዋቀ ከመ ታርኢ በላዕሌየ አድኅኖትከ ጥዩቀ ቅሩበ የማንየ ሀሉ ወኢትቁም ርሑቀ። ሰላም ለገጽከ እምነፋስ ወነድ ዘተሥዕለ ምስለ ማይ ወመሬት ዘኢተሐወለ ሚካኤል ኀቤከ ሰብአ ወትር ስኢለ ከመ ይትከደኑ አዕዋመ ሊባኖስ ቈጽለ ተረፈ ሕይወትየ ክደን ወአስተርኢ ሣህለ። ሰላም ለቀራንብቲከ ዘንፍሳሶን ይዋሄ ሚካኤል መልአኩ ለእግዚአብሔር ኤሎሄ ዘትትፈኖ ወትረ ለረድኤት ምንዱብ ውስተ ኵለሄ ተዛዋዕኩ ምስለ ልብየ ዘልማድከ ርኅራኄ በእንተዝ እሴፎ ኪያከ ባላሔ። ሰላም ለአዕይንቲከ እለ ኀበ ልዑል ያንቀዐድዋ ለውሉደ ሰብእ ሣህል እንዘ ይሴፈዋ ሚካኤል ቀዋሚ ለደቂቀ ፄዋ ለምክረ ፀርየ በትንባሌከ ዕልዋ ምቅምና ነፍስየ ወሥጋየ ወሀብኩከ ነዋ። ሰላም ለአእዛኒከ እለ ያጸምኣ ንባበ ጸሎተ ኵሉ ዘተመንደበ ሚካኤል አቅልል እምላዕሌየ ዕጸበ ከመ ትምዐደኒ ወትምሀረኒ ጥበበ ረስየኒ ወልደ ረሰይኩከ አበ። ሰላም ለመላትሒከ እንተ በዲቤሆን ወረደ ዕፍረተ ሱራኄ ዘይበርቅ ፈድፋደ ሚካኤል ኢታንትግ ዘኅሪትከ ልማደ በጊዜ ምንዳቤ ኀበ ሀሎኩ እንዘ አመለት እደ ለረድኤትየ ነዓ ከዊንከ ነግደ። ሰላም ለአእናፊከ መዓዛ አርያም እለ ተመልኡ ሱራፌል ምስሌከ ጊዜ ይሠውዑ ሚካኤል አንተ ለያዕቆብ ኖላዌ ዘርዑ በሎሙ ለአብያጺከ ለሐውጾ አርኬ ንዑ እንዘ በአሐዱ ፍቁር ይሰሐብ ካልኡ። ሰላም ለከናፍሪከ እለ ኢያጽንዓ ወኢያረማ ቃለ ቅዳሴሁ ለንጉሠ ራማ ማኅሌታይ ሚካኤል መዓርገ ዜማ ዝክረ ውዳሴከ ይኩነኒ ቃማ እስመ ከመ መዓር ፍቅርከ ለአፍየ ጥዕማ። ሰላም ለአፉከ በአለቦ ዘመሀረ ፍካሬ አናብስት ኅቡረ ሚካኤል ዘትሠውዕ ጽንሐሐ ማኅሌት ወትረ አርዌ አመንሲወ ከመ ኢያፍሕመኒ ጻዕረ በዲበ አፉየ ረሲዕኩከ ንቡረ። ሰላም እብል ለአስናኒከ ዘመንፈስ ዘኢረከቦን ጥረስ ሚካኤል ረዳኢ ለእለ ውስተ ባሕር ወየብስ እስመ ረሰየከ ካህነ ምሥዑ ክርስቶስ መፍትዉ ሊተ ትተንብል ቀሲስ። ሰላም ለልሳንከ በነቢበ ጽርፈት ዘኢተኀበለ በእንተ ሥጋሁ ለሙሴ አመ ምስለ ሰይጣን ተብህለ ሚካኤል ክብርከ እምክብረ መላእክት ተልዕለ ቆይምየ ቅድመ ሥዕልከ ሰብአ ወትር ስኢለ በብሂለ ኦሆ ፍጡነ አስምዐኒ ቃለ። ሰላም ለቃልከ ዘተለዓለ ድምፁ ለቤተ ስብሐት ምትፋቀ አንቀጹ ሚካኤል ኀቤከ ሶበ እጸውዕ በጊዜ ረሐጹ ከመ ዘይረድኦ ቢጽ ለቢጹ ተራድኦ ኵልኤከ አፍጥን ምሕረተ ኢትዕጹ። ሰላም ለእስትንፋስከ ቍስለ ነፍስ ላጥዮ ዘይነፍኅ ጼና አንህዮ ሚካኤል ነዓ ኵናትከ በተረስዮ ለገቢር ከመ ቀዳሚ ለአርዌ ዐመፃ ድርብዮ እስመ ኢኀደገ እንከ ዘትካት እከዮ። ሰላም ለጕርዔከ ንቃወ ቅዳሴ ዘረዐመ እስከ ይመልእ አርያመ ሚካኤል ዘኮንከ ለደቂቀ ፄዋ ቃውመ ጊዜ ሰአልኩከ ሀበኒ ሰላመ ወኢትበለኒ ግባእ እህበከ ጌሠመ። ሰላም ለክሳድከ ዘአነቀ ቃማሲም ዘንኩር ግብሮቱ ዕንቈ ብርሃን ሚካኤል ጸሐፊ ክፋሌ አዝማን ተናኀይ ኃጣውእየ በትንባሌከ ቍርባን እስመ አበሳ ሕዝብ ሥሩዕ ይትናኀይ ካህን። ሰላም ለመታክፍቲከ ዘረሰየ ክዳኖ ኤጲምስዋካ አርዘ ተክህኖ ሚካኤል ፍኑው ለረድኤት ወለአድኅኖ ከመ ሐራሳዊ ዘይቀኒ ተያፊኖ መታክፈ ፀርየ ቅኒ ወቅጻዕ ዘባኖ። ሰላም እብል ለአክናፊከ ዘነበልባል እለ ስፉሓት ለሣህል ሚካኤል ልዑል መልአከ ኃይል ኃይለ ረድኤትከ እምላዕሌየ ኢታብጥል እስመ ኢረድአከኒ ፀር እንኳዕ ይብል። ሰላም ለአክናፊከ እለ በሰማያት ያንበለብሉ ከመ ሠረቀ ፀሐይ ሥነ ጽላሉ ኦ መልአክ ጊዜ ተፈኖከ ዘእምላዕሉ ይትፈሥሑ በምጽአትከ እለ ውስተ ሲኦል ኵሉ መጻእከኑ ሚካኤል ይበሉ። ሰላም እብል ለአክናፊከ ስፉሓት ምስካበ ኵሉ ፍጥረት ሚካኤል ክቡር ሊቀ ካህናት አድኅነኒ እምዕለ ትዕግሥት ወባልሐኒ እምኵሉ መንሱት። ሰላም ለዘባንከ ዘይትሞጣሕ ቃሰ ሞጣሐ ሱራፌል ለንጳሰ ሚካኤል ኢታሕስስ ኤማሁከ ጽኑሰ አኰአኰ ሥርናየ በዐራርየ ሐዲሰ ፍሬ ከናፍርየ አላ እሁበከ ሐፍሰ። ሰላም ለእንግድዓከ ኀበ አካለ ዘጾረ ኀበ አልቦ ኦም ወሣዕረ ሚካኤል ዘትቀውም ቅድመ ገጸ አምላክ ወትረ ኪያየ በትንባሌከ ኢትረሳዕ ዘኪረ እስመ እምፍቱው ፍቁር ይረሳዕ ፍቁረ። ሰላም ለሕፅንከ እንተ በዲቤሁ ሕቁፍ ጸሎተ ቅዱሳን ውኩፍ ሚካኤል ክቡር መስፍነ ትጉሃን አእላፍ ለረድኤትየ ከመ ይሠርር ዖፍ እንዘ ትሠርር በክልኤ አክናፍ። ሰላም ለአእዳዊከ እለ ይትመርጐዛ በትረ ወርቅ ዘቦ ላዕሌሁ ማኅተመ መስቀል ዘበምብራቅ ሚካኤል የዋህ ዘገዳመ ራማ ማንቅ ነግሀ ነግህ ዘበብሕቅ ከመ ይልህቁ ደቂቅ ትልሀቅ በላዕሌየ ዘዚአከ ጽድቅ። ሰላም ለመዛርዒከ ዘትጸውቅ በረድኤታ ትንታኔ ኤበራት ወእጓለ ማውታ ሚካኤል ብዕሌ ለሀገረ ሰማይ ቤተ ንቆታ ጊዜ ሰአልኩከ ጸግዎ ንፍታ እስመ ኢየአምር አንሰ ዘትወልድ ሳኒታ። ሰላም ለኵርናዕከ መልዕልተ እደከ ዝኩ ሚካኤል ክቡር ለእግዚአብሔር መልአኩ ነፍስየ ወሥጋየ አመ መንሱት ተሀውኩ ከመ ዘይረድኦ ዓርኩ ለዓርኩ ትርድአኒ ኀቤከ አስመኩ። ሰላም ለእመትከ ዘኢትመጥን ተራድኦ አኰስልነ ወአልባሰ ረፍኦ ሚካኤል ኀቤከ ዐቢይ ወአስተበቍዖ ከመ ታድኅነኒ ሥመር እግዚኦ እስመ ኵሉ ይተግህ ከመ ያድኅን ሰብኦ። ሰላም ለእራኃከ እስመ መሐላ ዘጸበጠ እፎ ነበልባለ ጽዕድወ እሰምየከ መጢጠ ሚካኤል ቅብአነ ዕፍረተ መዓዛ ጽዑጠ ብዙኃን እለ የኀሥሡ ለአስተጋብኦ ስሉጠ አንሰ አኀሥሥ ፍሥሐከ ኅዳጠ። ሰላም ለአጻብዒከ መጽሐፈ እለ ለኩ እጕለ አባግዕ እምኖሎት በጊዜ ተመልኡ ሚካኤል አንተ ለንጉሠ ነገሥት ካህን ምሱዕ አሣእነ መድኃኒት ለእግርየ አጻብዒከ ይቅጹ ከመ በፍናዌ ይሐዝ ለስላመ ቅብኡ። ሰላም ለአጽፋረ እዴከ አርእስተ አጻብዕ እለ ይኬልላ ከመ ዘፍሑቆ ወርቅ ቀጸላ ሚካኤል ረዳኢ መራዳኢ ቋዕ ለራእይ ዳቤላ ታስተበቍዐከ እደ ሕሊና አልዒላ መልአከ ረድኤትኪ አነ ለነፍስየ በላ። ሰላም እብል ለዚአከ ገቦ ክንፈ ነበልባል ዘይገልቦ ሚካኤል ክብርከ ዕጽው ለተናብቦ ታሕተ ጽላሎትከ እፈቱ ተዐቂቦ እምነቅዐ ቅዳሴከ እርዌ ወእሳቀይ ኅቦ። ሰላም ለከርሥከ ምእላደ መንፈስ ርሡዕ ከመ ምቃለ ማይ ምሉእ ቀዊመከ አንተ በምሥዋዐ ሰማይ ሳብዕ ታስተስሪ ኃጣውእየ በትንባሌከ ባቍዕ አስተበቍዐከ ሚካኤል ሳቡዕ። ሰላም ለልብከ መዝገበ ርኅራኄ ወየውሃት ሕሩመ በቀል ወቅንአት ሚካኤል ሥዩም በዲበ ኃይላት ለደቂቀ ያዕቆብ ዘኀለፍኮሙ በማእከለ ባሕር ግርምት አኅልፈኒ ሊተ እምኅቡእ መሥገርት። ሰላም ለኵልያቲከ እግዚአብሔር ዘተከሎ ውስተ አጣውዕ ገባዊት አማእኪሎ ሚካኤል ኃይለ ሰብእ ዘኢትማሰሎ ዝርዎሙ ለአጽራር እለ ይብሉኒ ቅተሎ ፈኒወከ ላዕሌሆሙ ቀባሮ በዐውሎ። ሰላም ለሕሊናከ ዘይሄሊ ሀጉለ እንበለ ዳእሙ ምሕረተ ወሣህለ ሚካኤል ንሣእ ዋልታከ ጽሉለ ወምላሕ ዲበ መሰይማስ ሰይፈከ ጽሑለ ከመ ትጻባእከ ቅድመ ኢትርሳዕ በቀለ። ሰላም ለአማዑትከ ዘቦቶን ከራሜ ምዑዘ ከመ አበሜ ሚካኤል ሣህልከ ይርከበኒ ጊዜ ሰላሜ ኃይለ ነፋሳት ከመ ይዘርዎ ለጊሜ መክረ ጸላእትየ ዘርዝር ወኢተሀብ ዕድሜ። ሰላም ለንዋየ ውስጥከ እንተ ከርሠ ዐራዙ ሚካኤል ክቡር ለእግዚአብሔር መልአከ ትእዛዙ ኪያየ ገብረከ እሞተ ኃጢአት ቤዙ መኑ ዘተአመነከ እንዘ ኢንፉቅ ግዑዙ በቀቢጸ ተስፋ ሠናይ ዘሖረ ትኩዙ። ሰላም ለሕንብርትከ ሕንብርተ መንፈስ ረቂቅ ዘቱሳሒ መብረቅ ነግሀ ነግህ አንተ በአዝንሞ መና ምዉቅ በገዳም ዘሴሰይኮሙ ለነገደ ሔሬጽ ደቂቅ ሰስየኒ ሚካኤል ሕግከ ዘጽድቅ። ሰላም ለሐቌከ ኤፉደ ሱራኄ ዘዐጠቀ እንተ ይመልእ መብረቀ ሚካኤል ዘኮንከ እምነ መዓት ርሑቀ ስነ ላህይከ አርእየኒ ሕቀ ለቍረተ ነፍስየ አጥቢ እምላሀብ ከመ ሞቀ። ሰላም ለአቍያጺከ እለ ይመስላ አዕማደ ዲበ መንበረ ወርቅ ኬንያ ዘአስተዋደደ ሚካኤል ዘተጸሓቅከ በማእከለ ባሕር ሞገደ ከመ ታቅልል እምላዕሌየ ጾረ ኃጢአት ክቡደ ርሑቀ መዓት ነዓ ሰፊሐከ እደ። ሰላም ለአብራክከ በሰጊድ እለ ይገንያ ኃጣውአ ሰብእ ከመ ያስተስርያ ሚካኤል መልአኩ ለእግዚአብሔር ኬንያ ዘተነለውኮሙ ለደቂቀ ራሔል ወልያ ተነልወኒ እምፀርየ ኢይኩን ሕብልያ። ሰላም ለአእጋሪከ በክንፈ ነፋስ እለ ይረውጻ አብያተ ግፉዓን ከመ የሐውጻ ሚካኤል የዋህ ወኅሩይ እምነ ዐመፃ ተነለዋ አእጋሪየ ለፍኖተ ስሕተት እምዳኅፃ መንገለ ፍና ጽድቅከ ምርሐኒ ከመ ብላዕ ሠርፃ። ሰላም እብል ለሰኰናዊከ ክልኤቲ ዘኢድኅፃ በፍኖተ መስሐቲ ሚካኤል ስሉጥ ለረድኤተ ኵሉ መዋቲ አንብረኒ ታሕተ ጽላሎታ ለሠናይትከ ምትአክቲ ተረፈ ሕይወትየ ክድን ወአስልጥ ባቲ። ሰላም ለመከየድከ ዘረሰየ አሣእኖ ለእሳተ ሕይወት ረስኖ ሐዳፌ ነፍሳት ሚካኤል ለሞገደ አዝማን ዘታዝኅኖ ለዘሰአለከ በተአምኖ ተአንግድ መካኖ ለሰሚዐ አዳም ቃልከ ከመ ትክሠት እዝኖ። ሰላም ለአጻብዒከ እለ ግቡራን እምፍሕም ሚካኤል ርሱይ ኃይለ አርያም አስመኩ አንሰ በትንባሌከ እምቅድም ከመ እድኃን እመናስው በረድኤትከ ቃውም እስመ በጽኑዕ ኃይልከ ይድኅን ድኩም። ሰላም ለአጽፋረ እግሪከ ፍናዋተ ረድኤት በተኀልፎ ዘኢደደቆን እምነ አዕንቅፎ ሚካኤል ቀዳሲ ትሥልስተ አካላት በኢያዕርፎ ኢትኅድገኒ በዓለም እስመ ኪያከ ይስሕቦ አልቦ እምሰብእ ዘየኀድግ ሱታፎ። ሰላም ለቆምከ ዘአሕመልመለ ከመ ዝግባ ለጽርሐ አርያም በዐውደ ብርህማ ሚካኤል የዋህ ለገነተ ሰማይ ርግባ ከመ ይሰውራኒ ለመርቀ ኃጢአት እምልሃባ አክናፊከ ክልኤ ዲቤየ ይርብባ። ሰላም እብል ለመልክዓቲከ ኵሎን በበአስማቲሆን ሚካኤል ስርግው ወልብሰ ብርሃን ሠናይተ አዕርኮትከ በኵሉ አዝማን ሰራዬ ኃጢአት አንተ ዓርከ ነፍሰ ምእመን። ሰላም እብል ለመልክእከ በአምኆ ሰጊድ በካልሆ ሚካኤል የዋህ ዘልማድከ ተራኅርኆ ሰይፍከ ይረይ ተሞሊሖ ይጕየይ ፈሪሆ ከመ ኢያደንግፀኒ ፀር በፍኖት ጸኒሖ። ሰላም ለመልክእከ ዘይትጤየቅ ለዓይንነ ሆኃቲሁ ርቡዐ በከመ ርኢነ ሚካኤል የዋህ እኅወ ማርያም እምነ ዘርግበ አክናፊከ ክደነነ እሞት ውስተ ሕይወት እግዚኦ ምርሐነ። አምኃ ሰላም አቅረብኩ ለመልክእከ ኵሉ ለለ አሐዱ አሐዱ ዘበበክፍሉ ሚካኤል ክቡር ለልዑል መልአከ ኃይሉ ተወኪፈከ አምኃየ እምኑኀ ሰማይ ዘላዕሉ ዕሴተ ጸሎትየ ፈኑ ዐስብየ ድልው። ኦ ሚካኤል ኦ መሰምብል ካህነ አርያም ትሰመይ ቢጸ ሱራፌል ዘእምርኡሳን ርኡስ ወዘእምልዑላን ልዑል ጊዜ ጸዋዕኩከ ቅረበኒ በምሕረት ሣህል። ሰላም ለከ ሚካኤል መልአከ አርድእት ሰላም ለከ ነዳይ ዘትትዐየኖ ሰላም ለከ ረዳኤ ምንዱባን ዘትትፈነው ሰላም ለከ ለዘሰአለከ በተአምር ሰላም ለከ ክነፊከ ዘትከድኖ ሰላም ለከ ዘትሰውቅ ሕዙነ እምተንትኖ ቅድመ እግዚእከ ስገድ በአድኅኖ ሰአሎ ከመ ይባርከኒ ሰፊሐ የማኖ። ኦ አምላከ ቅዱስ ሚካኤል ዕቀበኒ ወአድኅነኒ እመከራ ሥጋ ወነፍስ ድኅሪተ ለአግብርቲከ ወለአማቲከ ለዓለመ ዓለም አሜን። አሜን። አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር ሲሳየነ ዘለለዕለትነ ሀበነ ዮም ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። በሰላመ ቅዱስ ገብርኤል መልአክ ኦ እግዝእትየ ማርያም ሰላም ለኪ ድንግል በሕሊናኪ ወድንግል በሥጋኪ እመ እግዚአብሔር ጸባኦት ሰላም ለኪ ቡርክት አንቲ እምአንስት ወቡሩክ ፍሬ ከርሥኪ ተፈሥሒ ፍሥሕት ኦ ምልእተ ጸጋ እግዚአብሔር ምስሌኪ ሰአሊ ወጸልዪ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ። ተማኅፀነ ብኪ እግዚአብሔር ልዑል አሜን።